ܟܝܬܘ ܡܩܒܠܘܢܘܬܘܢ ܦܪܓܝܢܐ ܥܠܝܐ، ܟܠ ܡܕܐ ܕܫܡܥܝܢܐ، ܟܕ غلبة ܡܥܘ ܡܘܪܝܕܝ ܟܬܪ ܒܐܙܢ ܣܘܪܝܐ، ܡܢܝܣܬܐ ܦܐܫ ܝܘܚ ܬܡܐ ܠܐ ܕܥܝܪܝ. ܥܘܕܘ، ܟܬܠܢ ܬܡܐ ܡܨܕܪܘ ܕܣܝܡܥܡ ܟܡܐ ܡܢܝ ܡܩܒܠܘܢܘܬܘܢ ܦܪܓܝܢܐ ܠܥܡ ܚܕܕܐ ܟܕܥܪܝܢܐ ܢܩܐ ܚܝܬܐ ܠܪܟܐ. ܥܘܕܘ ܟܚܘܙܘܬܘ ܗܠܐ ܬܚܘܬ ܣܘܪܝܐ ܣܬܐ. ܐܘܢܘ ܫܡܝ ܡܘܣܐ ܨܘܡܝ، ܕܒܝܬ ܣܦܘܢܐ ܡܝ ܟܦܪ ܒܝܢܘ. ܐܘܢܘ ܥܡܪܝ 6 ܫܢ̈ܐ، 7 ܫܢ̈ܐ ܘܐ ܬܡܐ ܒܝ ܟܦܪ ܒܝ. ܦܐܫܝܢܐ ܬܡܐ ܚܡܠ 15 ܫܢ̈ܐ ܩܕ ܒܒܝ ܙܐ ܘܐ ܠܝ ܥܣܟܪܝ ܫܢܬܐ ܕܐܢ 40، ܒܒܝ ܙܐ ܠܝ ܥܣܟܪܝ. ܘܝܢܐ ܩܕ ܐܬܝ، ܐܙܢ ܢܩܐ ܬܪܬܝ ܐܙܝܢܘ ܥܡ ܠܡܪܝ ܓܘܪܝ، ܘܡܘ ܒܝܘܝ ܠܝ ܒܝܢܐ ܟܪܡܝ، ܡܘ ܒܝܘܝ ܠܝ ܒܝܢܐ ܟܪܡܝ، ܡܝܘ ܠܝ ܪܙܝ ܕܝܪܝ ܒܘܛܐ ܘܕܡܝܐ ܣܪܝ ܡܪܓܝ، ܘܟܘ ܥܢܘ، ܡܘܩܐ ܙܘܢܐ. ܐܙܝܢܐ ܩܐ ܬܪܬܝ ܥܡܝ. ܘܐܕܝ ܒܬܪ ܫܢܬܐ ܕܐ 43 ܢܚܝܬܝܢܐ ܠܘܟܘܠ. ܢܚܝܬܝܢܐ ܠܘܟܘܠ ܢܩܐ ܥܡܪܝ 16 ܫܢ̈ܐ ܘܐ. ܡܓܐ ܟܘܒܝܢܐ ܫܠܘܡܝܕܢ غريب ܠܘ ܐܗܠܝܕܢ ܕܟܬܝܘ ܬܡܐ ܟܠܗ ܕܚܘܕܪ ܒܝ ܬܚܪܣܬܘ. ܝܒܐ ܐܘܢܘ ܒܗܢܘ ܘܒܪܬ ܡܠܟܝ ܒܗܢܘܢܘ ܡܝ ܟܦܪ ܒܝ ܘܒܪܬ ܡܠܟܝ ܒܗܢܘܢܘ. والله ܟܘܒܝܢܘ ܐܫܠܘܡܝܕܝ ܣܘܪܘܝܐ ܬܝܒܝ. ܠܐ ܦܠܘܚܝܕܐ غلبة. ܘܠܐ ܫܓܘܠܝܕܐ. ܘܠܐ ܢܫܝܕܢ ܕܡܫܬܪܟܝ ܒܘ ܣܘܝܕ ܒܝ ܬܚܪܣܬܬܐ. ܠܐ ܟܦܪ ܒܝܕܢ. ܘܠܘ ܠܐ ܣܪܝܘܝܐ ܕܘ عالم ܟܠܗ. ܘܟܡܫܢܘ ܒܟܝܦ ܕܘ ܐܗܠܝܕܢ ܕܗܘܠܢܕܐ، ܚܘܠܝ ܣܦܘ، ܕܟܬܝܘ ܚܠܝܘ ܥܠܝܒܢ غلبة. ܐܘܢܘ ܫܡܝ ܣܠܝܡܢ ܚܢܐ ܐܒܘ ܚܠܦܢܘ. ܟܬܠܢ شرف غلبة ܒܓܡܥܬܐ ܟܬܢܐ ܟܦܪ ܒܝܗ، وفعلا ܐܘܢܘ ܐܙܝܢܘ ܠܟܦܪ ܒܝ، ܘܢܘܫܐ ܡܘܠܕ شهامة وكرامة ܢܐ، والحمد لله ܕܗܘܝܢܘ ܐܠܗ ܚܬܢܘ، ܘܕܬܪܝ ܐܘܢܘ احنا ممنونة غلبة، كمان ܡܘ تلفزيونܢܘ، ܕܟܘܬܘܬܘ ܟܘܟܪܚܘܬܘ، ܡܝ ܕܘܟܬܘ ܠܕܘܟܬܘ، ܘܒܘܬܘܠܐ ܕܘܪܘ حتى ܕܘ ܥܡܢܘ ܕܘܕܥ ܐܝܟܘ ܕܘܟܬܘܝܘ، ܘܡܢܝܘ ܐܘ ܐܗܠ، ܘܡܢܝܘ ܐܘ ܩܪܝܒܘ، ܘܡܢܝܘ ܐܘ ܪܚܘܩܘ. ܗܢܘ ܡܝܕܐ، احنا مرتاحنا غلبة، وبالحقيقة ܡܝܕܐ ܟܘܡܥܠܗ ܐܘ ܩܪܥܘ ܠܐ ܣܪܝܘܝܐ خاصة. على العموم ܐܝܢܐ ܩܕ ܡܠܚܩܐ ܐܘ ܨܘܬܢܘ ܘܛܪܠܗ ܐܘ ܥܡܢܘ ܟܘܠܗ، ܗܘܝܠܗ ܐܫܡܘ ܒܒܪܝܬܘ ܟܘܠܗ. ܘܟܦܪ ܒܝ ܐܘܢܘ ܚܙܝܘܠܝ. ܘبلد ܒܣܝܡܘܝܘ، ܘܟܡܬܡܢܝܢܐ إن شاء الله ܬܘܝ إمكانية، ܟܠ إنسان ܐܙܝܘ ܡܘܛܐ ܠܘ ܒܠܕܝܕܗ، ܘܡܥܡܪ ܐܘ ܒܠܕܝܕܗ، لأنه إنسان ܕܠܘ بلد، كأنه ܕܠܘ ܒܝܬܘܝܘ. ܐܘܢܘ ܡܠܦܘܢܘ ܣܦܪ ܣܥܕܘ، ܘܒܪܘ ܕܓܠܘ ܗܝܪܠܘܢܘ ܡܝ ܬܪܒܣܒܝܐ. ܡܣܠܡܝܢܐ ܥܠܝܟܘ ܘܥܠ ܢܘܫܝܕܢ ܟܠܗ. ܐܝ ܟܦܪ ܒܝ، ܘܡܚܣܝ ܕܒܒܝ ܡܚܣܡܝܟܘ ܒܒܝܟܘ ܟܠܝܟܘ. ܡܫܓܠ ܘܝܠܢ غلبة ܢܩܘܬܐ ܥܠܐ. ܘܡܪܘܐ، يعني، ܥܠ ܛܘܪܘܝܘ، ܘܘܨܝܬܘܝܘ، ܩܪܘܬܘ ܠܡܘܪ ܓܒܪܝܐܝܠ، ܘغلبة ܓܒܘܪܐ ܢܦܩ ܡܝܢܐ، ܘܚܡܠܗ ܐܝ ܩܪܝܬܘ، ܘܚܡܠܗ ܐܝ منطقة ܟܘܠܗ، ܐܝܢܐ ܩܐ ܕܘ ܣܝܦܘ. ܐܘܢܘ ܫܡܝ ܪܐܕ ܠܚܕܘܝܘ، ܡܝ ܩܒܪܝ ܚܘܪܝ ܘܒܬܪܘ ܕܣܘܪܝܐ، ܡܝ ܩܪܬܘ ܕܒܝ ܠܚܕܘܝܘ ܦܝܪܝ ܟܡܝܠܢ. ܚܙܝ غلبة ܥܡܘ ܡܢ ܢܘܫܝܕܢ ܒܛܘܪ ܥܒܕܝܢ ܡܠܝ ܘܐ، ܒܘ ܠܥܙܘ ܩܪܕܘܝܘ. ܐܠܘ ܟܬܠܢ ܫܘܒܗܘܪܘ ܐܕܝܘܡ ܐܢܘ ܟܘܥܡܪܢܘ ܒܩܒܪܝ ܚܘܪܝ، ܘܥܡܝܕܢ ܟܠܗ ܟܡܫܓܘܠܝ ܒܘ ܠܫܘܢܘ ܣܘܪܝܘܝܘ، ܘܟܡܬܝܩܢܘ ܠܐܕܝܘܡ ܠܐ ܦܐܫܠܢ ܢܘܫܐ ܟܦܪ ܒܝܗ، ܠܘ ܟܡܫܓܘܠܝ ܒܘ ܠܫܘܢܘ ܣܘܪܝܘܝܘ، ܠܫܘܢܘ ܣܘܪܝܘܝܘ ܟܬܘܒܘܢܘܝܘ، ܫܦܝܘ، ܘܗܘܢ ܫܡܘܫܐ ܕܝ ܥܕܬܘ، ܐܒܢܝ ܕܝ ܥܕܬܘ. ܐܘܢܘ ܓܘܪܝܐ ܘܒܪܘ ܕܘ ܠܚܕܘ ܒܟܬܝܢܘܢܘ، ܥܝܘܪܢܘܝܘܢܘ، ܘܒܚܘܠܝ ܟܦܪ ܒܝܢܐ، ܘܐܘܢܘ ܚܬܢܬܐ ܢܣܐ، ܘܟܡܫܪܦܢܐ ܒܗ غلبة، ܘܬܘܕܝ ܐܠܗ ܕܡܥܙܡܐ ܠܝ ܕܚܘܕܪܢܘ ܐܝ ܬܚܪܣܬܬܐ ܕܟܘ ܕܐ ܟܦܪ ܒܝܗ، ܘܬܘܕܝ ܠܣܘܪܘܝܐ TV، ܘܬܘܕܝ ܠܝ ܒܪܬܐ ܕܚܘܠܝ ܕܐܬܝܘ ܡܝ ܬܡܐ ܘܡܝ ܗܘܠܢܕܐ ܗܘܠ ܠܪܟܐ، ܗܝܐ ܘܫܟܪܝ. ܘܟܘܒܝܢܐ ܫܠܘܡܐ غلبة ܠܒܚܘܠܝ ܣܦܘ، ܘܠܘ ܐܗܠܝܕܢ ܟܠܗ ܐܘ ܚܕ ܟܬܝܘ ܒܗܘܠܢܕܐ. ܒܩܡܝܬܘ ܟܘܒܝܢܘ ܫܠܘܡܘ ܠܐ ܟܦܪ ܒܝܗ ܕܒܪܝܬܘ ܟܠܗ. ܘܠܐ ܣܘܪܝܘܝܐ ܕܒܪܝܬܘ ܟܠܗ ܘܠܐ ܡܫܝܚܘܝܐ.